ຂະນະນີ້ ຄະນະເດີນຈາລຶກຈາກສະຫວັນນະເຂດເນາະ ຈະໄດ້ເດີນທາງ ເພາະພັກຢູ່ນີ້ໜຶ່ງຄືນ ແລ້ວຈະໄດ້ເດີນທາງຂຶ້ນພູຕື່ມອີກເນາະ. ເມື່ອວານນີ້ກໍໄດ້ເດີນທາງແຕ່ 7 ໂມງ ໄປຮອດທີ່ພັກກໍປະມານ 3 ໂມງເນາະ. ອັນນີ້ກໍຈະໄດ້ເດີນທາງຕໍ່. ທາງຫຼັງ ຍັງຈະອົງທາງຫຼັງນີ້ຮະ ຂຶ້ນພູຕໍ່ເນາະ. ໂອ້ຍ ໂອ້ຍ. ຕົ້ນໄມ້ໃຫຍ່ເນາະ. ມັນ ລອງເບິ່ງໜັກ ຫຼົງທາງອີກຄັ້ງ ຫຼົງທາງອີກຄັ້ງ. ຮັລໂຫຼ ຫຼົງທາງແລ້ວບໍ່? ອັນພວກເອີ້ນມານະບໍ່ແມ່ນທີມເຮົາບໍ່? ທີມເຮົາແຫຼະ ຍາພໍ່ ຍາພໍ່ ແມ່ນບໍ່? ເປັນຍາພໍ່ ຫຼົງທາງອີກຄັ້ງ. ເມື່ອຍ ເມື່ອຍ ເມື່ອຍຫຼາຍ.